ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་ཡ་གུན། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་བི་ཌི་མི་ཤྲས་དེ་རིང་ཊུ་རིསྚ་ཨིན་ཕོར་མེ་ཤན་སེན་ཊར་ལེ་གཟིགས་སྐོར་མཛད་དེ་ཅ་ཌར་ཊྲེག་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་གཟིགས་རྟོག་ལེན་ན་མཛད་དེ་ནོག། ཨུ་ཏར་པར་དེ་ཤའི་པྲི་ཡག་རཱཇ་ནང་ཇན་ཝ་རི་ཟླའི་ཚེས་13ནེ་ཕར་ལ་མ་ཧཱ་ཀུམ་དགའ་སྟོན་འགྲུལ་ལེན་ཅིག་བཏང་ཨིན་ནོག། ཡང་སྤྱི་ལོ་2025འི་LG ཀབ་ཨའིས་ཧོ་ཀི་ཅེམ་པི་ཡན་ཤིབ་དེ་ཉིན་ནེ་ཕར་ལ་འགོ་འཛུགས་སོང་སྟེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་བི་ཌི་མི་ཤྲས་དེ་རིང་ཅ་དར་ཊྲེག་རེ་ཇིས་ཊྲེ་ཤན་སེན་ཊར་རི་གཟིགས་སྐོར་མཛད་དེ་ཊུ་རིསྚ་ཨིན་ཕོར་མེ་ཤན་སེན་ཊར་བརྒྱུད་དེ་ཅ་དར་ཊྲེག་མཛད་མཁན་གུན་ལ་ཞབས་ཏོག་གི་གྲ་སྒྲིག་ཅོ་ཨིན་ཡོད་མཁན་ནི་སྐོར་ལ་ལྟ་རྟོག་སལ་ལེན་ན་མཛད་དེ་ནོག། འི་སྐབས་སུ་ལ་དྭགས་གཞུང་མངའ་སྡེ་སྐོར་གཡེང་སི་སྐོར་རི་དྲུང་ཆེ་བི་ཀྲམ་སིང་མ་ལིག། རྫོང་དཔོན་གཞོན་པ་གོ་ལམ་མ་མད། སྐོར་གཡེང་ལས་ཁུངས་སི་ངེས་སྟོན་པ་གཞོན་པ་པདྨ་ཨང་མོ་དང་སྐོར་གཡེང་དང་འབྲེལ་ཡོད་ཚོགས་པ་གུན་ནི་འཐུས་མི་གུན་བཞུགས་ཏེ་ཡོད་དེ་ནོག། གཟིགས་སྐོར་རི་སྐབས་སྲིད་སྐྱོང་གཞོན་པས་གསང་སྤྱོད་གུན་ལ་རྩེ་རི་ན་མེད་མཁན་དང་ལྡན་ནི་ཞབས་ཏོག་གི་གྲ་སྒྲིག་གུན་ཡིད་ཚིམ་པོ་མེད་མཁན་པེ་ཀ་ཐུགས་སྐྱོ་མོ་ངོ་འཇུག་ག་མཛད་དེ་ནོག། གཟིགས་སྐོར་རི་སྐབས་སྲིད་སྐྱོང་གཞོན་པས་ཨི་མར་ཇེན་སི་ཨོག་སི་ཇན་སབ་ལའིས་མལ་ས་དང་གཞན་ཡང་སྐོར་གཡེང་པ་གུན་ནི་ཕི་ཡ་ལྡན་ནི་ཞབས་ཏོག་གུན་ནི་གྲ་སྒྲིག་གུན་ཡིད་ཚིམ་པོ་མེད་མཁན་པེ་ཀ་ཐུགས་སྐྱོ་མོ་ངོ་འཇུག་གིན་ཅིག། སྐོར་གཡེང་པ་གུན་ལ་ལྡན་ནི་བཟོ་དབྱིབས་དང་སྐོར་གཡེང་དང་འབྲེལ་ཏེ་གནས་ཚུལ་གུན་ཐོབ་བཅུག་ཅེས་ལོ་ཁེལ་ཐུབ་པ་ཅོ་ཅེས་ལ་སྐོར་གཡེང་སི་ངེས་སྟོན་པ་གཞོན་པ་ཀ་སྤེ་ར་མཛད་དེ་ནོག། སྲིད་སྐྱོང་གཞོན་པས་བདེ་སྤྱོད་གུན་གྲུབ་སྟེ་ལ་རྩེ་རི་ན་ཁྱོང་ཁྱོང་ཚུགས་པ་ཕེ་བྲི་ཀེ་ཊེཌ་ཊོ་ལེཊ་ཡང་ན་གསང་སྤྱོད་དེ་གྲ་སྒྲིག་ཅོ་ཅེས་ལ་ཀ་སལ་མཛད་དེ་ནོག། ལ་དྭགས་གཞུང་མངའ་སྡེ་སོ་ནམ་ལས་ཁུངས་སི་ཨེཌ་མི་ནིས་ཊྲེ་ཊིབ་སེ་ཀྲེ་ཊ་རི་བྷུ་པེཤ་ཅོ་དྷ་རི་དང་སེ་ཀྲེ་ཊ་རི་ཡེཊ་ནང་ལ་དྭགས་ཡུལ་ལྗོངས་སི་ནང་ས་ཞིང་བད་གེ་དེ་ཐོག་ཡར་རྒྱས་བཏང་ཅེས་སི་ཕི་ཡ་གཞུང་ངི་ཚིར་ནེ་འཆར་གཞི་སྣ་ཚོགས་ཤིག་ལག་ལེན་ལ་ཁྱོན་ཡོད་མཁན་ནི་སྐོར་ལ་ཞིབ་གསལ་གྲོས་བསྡུར་མཛད་དེ་ནོག། ཚོགས་པའི་སྐབས་སོ་ནམ་ལས་ཁག་དང་འབྲེལ་ཏེ་ཡར་རྒྱས་སི་འཆར་གཞི་འགྲུལ་ལེན་ཡོད་མཁན་གུན་ནི་སྐོར་ལ་གྲོས་བསྡུར་རྒྱས་པ་མཛད་དེ་ནོག། ཚོགས་པའི་ནང་རྫོང་ངི་སོ་ནམ་ལས་ཁུངས་སི་དཔོན་པོ་ཆེན་མོས་སོ་ནམ་བད་གེ་ལ་ཡར་རྒྱས་བཏང་ཅེས་སི་ཕི་ཡ་རྫོང་ངི་ནང་གཙོ་གཞུང་ངི་སྦྱིན་བདག་མཛད་མཁན་ནི་འཆར་གཞི་སྣ་ཚོགས་ཀ་ཏོ་National Mission on Seeds and Planting Material, National Mission on Oil Seed and Oil Palm, Rashtriya Krishi Vikas Yojana, Pradhan Mantri Krishi Samman Nidhi, Pradhan Mantri Kisan Maandhan Yojana དང་ National Mission on Agricultural Extension and Technology འཆར་གཞི་གུན་ནི་སྐོར་ལ་ཞིབ་གསལ་པ་ཝར་པོའིནཊ་པྲེ་ཟེན་ཊེ་ཤན་ཞིག་གཟིགས་ར་ཕུལ་ཏེ་ནོག། རྫོང་དཔོན་སན་ཏོས་སུག་དེ་བ་ཁོང་ནར་ཀོ་ཀོ་ཨོར་ཌི་ནེ་ཤན་སེན་ཊར་ལས་ཁྲི་པའང་བཞུགས་ཏེ་ནོག། ཁོང་ངི་དེ་རིང་འི་བོ་དང་འབྲེལ་ཏེ་འབྲེལ་ཡོད་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ཀ་མི་ཊི་མེམ་བར་ཚང་མའི་འཐུས་མི་གུན་ཐུགས་ས་མཛད་དེ་ར་རྫི་ཅེས་སི་ཅ་ལག་གུན་བཀོལ་ཅེས་ཐེབས་ཏེ་རྒྱས་སིན་ཡོད་མཁན་ནི་དོན་རྩ་འི་དོན་རྩའི་གདོང་ལེན་ཅོ་ཅེས་སི་ཕི་ཡ་མི་མང་གུན་ལ་རྒྱ་ཆེན་མོའི་ལྡན་ནི་ཀ་ཧ་གོ་སྤེལ་དགོས་ཤེས་སི་དགོས་འདོམས་ཡོད་མཁན་ནི་སྐོར་ལ་ཞིབ་གསལ་གྲོས་བསྡུར་མཛད་དེ་ནོག། འི་ཚོགས་པའི་ནང་རྫོང་ངི་སི་ནི་ཡར་སུ་པར་ཨིན་ཊེན་ཌེནཊ་ཨོཕ་པོ་ལིས་ཤྲུ་ཏི་ཨ་རོ་ར། SNM སྨན་ཁང་ངི་སའི་ཀེ་ཊ་རིསྚ་ཌོག་ཊར་པདྨ་ཨང་མོ་དང་གཞན་ཡང་འཐུས་མི་གུན་ཐུགས་ས་མཛད་དེ་ནོག། ཡུལ་གང་པོའི་ནང་སྤྱི་ལོ་2025འི་རྒྱ་ལམ་མི་སྲུང་སྐྱོབ་པའི་ཟླ་རྩིན་ཡོད་མཁན་དང་འབྲེལ་ཏེ་དེ་རིང་ARTO ཀར་གིལ་ལི་སྐྱེལ་འདྲེན་ལས་ཁུངས་དང་All in Kargil Transport Association ཚང་ཀའི་ཟུང་འབྲེལ་ལ་བྷ་རི་ཀོན་ཕ་རེན་སི་ཧོལ་ལི་ནང་རྒྱ་ལམ་མི་སྲུང་སྐྱོབ་དང་འབྲེལ་ཏེ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་དེ་ནོག། འི་མཛད་སྒོའི་ནང་ཀར་གིལ་ལི་སི་ནི་ཡར་སུ་པར་ཨིན་ཊེན་ཌེནཊ་ཨོཕ་པོ་ལིས་ཤྲི་རམ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ཨིན་ནོག། འི་སྐབས་སུ་ཀར་གིལ་ལི་ARTO ཁ་དིམ་ཧུ་སེན་ནི་རོཌ་སེཕ་ཊི་སྐོར་ལ་པ་ཝར་པོའིནཊ་པྲེ་ཟེན་ཊེ་ཤན་ཞིག་གཟིགས་ར་ཕུལ་ཏེ་ནོག། འི་དུས་སྐུ་མགྲོན་གཙོ་བོ་SSP ཀར་གིལ་ཤྲི་རམ་མི་རྒྱ་ལམ་མི་སྲུང་སྐྱོབ་དང་འབྲེལ་ཏེ་མི་མང་གུན་ནི་ནང་རྒྱ་ཆེན་མོའི་ལྡན་ནི་ཀ་ཧ་གོ་སྤེལ་ཅེས་ཁག་ཅན་གྱུར་ཏེ་ཡོད་ནོག་མོལ་ཏེ་ཤད་ད་མཛད་དེ་ནོག། Indian Oil Corporation Limited ཀར་གིལ་དང་ཊིམ་སྲིང་མོ་གཉིས་ཀའི་ཟུང་འབྲེལ་ལས་གྲ་སྒྲིག་གི་ཀ་ས་སྣུམ་མི་ཌི་པོའི་ཉེ་འཁོར་ལ་ཡོད་མཁན་མི་མང་ཀུན་ལ་ཕ་ཡར་སེཕ་ཊི་ཡང་ན་མེ་ནེ་སྐྱོབ་ཅེས་སི་ཕི་ཡ་གྲོང་གྲོང་ང་སྐྱོད་དེ་ཧ་གོ་སྤེལ་ལ་མཛད་དེ་ཨིན་ནོག། འི་ལས་འགུལ་ལི་དམིགས་གཞི་གཙོ་དུས་སྐབས་ཟུར་པའི་སྐབས་མེ་ནེ་སྐྱོབ་ཅེས་དང་མེ་སད་ཅེས་སི་ཐབས་ཀུན་བཀོལ་ཅེས་སི་སྐོར་ལ་ཧ་གོ་སྤེལ་ཅེས་པོ་ཨིན་ནོག། ཀར་གིལ་ལི་ཤར་སྒོ་ལི་ནང་པོ་ཤན་བྷི་པ་ཌའི་བྷི་སྒྲིག་རིམ་དང་འབྲེལ་ཏེ་ཞག་གསུམ་མི་སྦྱོང་བརྡར་ལས་བྱེད་པ་གུན་ལ་བགྲོ་གླེང་ཡོད་ཁན་ནི་དང་ཞག་གཉིས་པའི་སྦྱོང་བརྡར་ཤར་སྒོ་ལི་CDPO་ལས་ཁུངས་སི་ནང་ICDS་པྲོ་ཇེཀྚ་ཤར་སྒོ་ལི་ཕྱོགས་ནེ་གྲ་སྒྲིག་མཛད་དེ་ཨིན་ནོག། དང་སྦྱོང་བརྡར་རི་ཞག་གཉིས་པའི་ཞག་ག་རྒྱལ་ཁག་གི་ལྡ་ནེ་མཱས་ཊར་ཊེ་ནར་དང་མི་ཤན་པོ་ཤན་ནི་ཌིས་ཊྲིཀ་ཀོ་ཨོར་ཌི་ནེ་ཊར་དང་སའིད་ཨ་ཡུབ་ཤཱ་རི་སོརས་པར་སན་ནི་ཚུལ་ལ་ཐུགས་ས་མཛད་དེ་སུ་པར་ཝའི་ཛར་ཀླེ་རི་ཀལ་སི་ཊཱཕ་བློག་ཀོ་ཨོར་ཌི་ནེ་ཊར་དང་ཨང་གན་ཝ་ཌི་ཝར་ཀར་གུན་ནི་སྦྱོང་བརྡར་སལ་ལ་མཛད་དེ་ཨིན་ནོག། ཀར་གིལ་དམག་འཐབ་སི་རིང་ལ་བ་ཊ་ལིག་སེག་ཊར་རི་ནང་པ་ཀི་སི་ཐན་ནི་དམག་མི་མི་འོས་པའི་ཚུལ་ལ་ཡོང་ཁན་ནི་སྐོར་ལ་རྒྱ་གར་རི་དམག་མི་ཡ་གནས་ཚུལ་གོ་མ་རང་བཏང་ཁན་བཀྲ་ཤིས་རྣམ་རྒྱལ་ཌི་སེམ་བར་རི་ཟླའི་ནང་གྲོངས་ཏེ་ཨིན་པིན། ཁོང་ངི་རྩིབ་བི་ནང་རྒྱ་གར་རི་དམག་མིས་དྲན་རྟེན་ཞིག་བཞེངས་ཏེ་ཀ་བོའི་འགོ་འཛུགས་རྟེན་འབྲེལ་ཀར་གིལ་ལི་8 Mountain Division General Officer Commanding Major General K མ་ཧེ་ཤི་མཛད་དེ་ཨིན་ནོག། འི་བོ་ཉེ་ཞ་རང་ཐུགས་རྒྱུས་ཡོད་འགྲོ། སྐུ་གཤེགས་བཀྲ་ཤིས་རྣམ་རྒྱལ་ལིས་སྤྱི་ལོ་1999འི་ཀར་གིལ་ལི་དམག་འཐབ་སི་རིང་ལ་ཡུལ་ལི་སྲུང་སྐྱོབ་བི་ཕི་ཡ་ཕྱག་ལས་གང་ཤན་མཛད་དེ་ཨིན་པིན། लेकिन उनकी यादें और उनकी कुर्बानी हमेशा याद रहेगी। जैसे कि आप सब जानते हैं, 1999 के कारगिल युद्ध के दौरान मेरे पापा ने हमारे इंडियन आर्मी को इन्फॉर्म किया था कि पाकिस्तानी ट्रूप्स हमारे टेरिटोरी में घुस आए हैं। उन्होंने जो इन्फॉर्मेशन दी, उससे हमारी Indian army alert हुए और अपना स्ट्रेटजी बनाई। इसका परिणाम हमारे इंडियन आर्मी ने जीत हासिल की, जो कि हम कारगिल विजय दिवस के रूप में आज भी मनाते हैं। मेरे पापा पहले इन्फॉर्मर ही नहीं, उन्होंने हमारे इंडियन आर्मी के साथ कंधे से कंधे मिलाकर युद्ध समाप्त होने तक साथ रहे और युद्ध समाप्त होने के बाद भी हमारे इंडियन आर्मी के जवान के साथ पेट्रोलिंग के लिए जाते थे और गाइड भी करते थे। मेरे पापा ने कभी अपनी जान की परवाह नहीं की, देश की सुरक्षा और सम्मान के लिए हमेशा खड़े रहे। उनके डेडिकेशन, उनके हिम्मत और उनके देशभक्ति का जज्बा सिर्फ मेरे लिए नहीं, बल्कि हर इंसान के लिए एक मिसाल है। मेरे पापा हमारे परिवार के हीरो के साथ साथ पूरे देश के हीरो थे। उनकी बहादुरी, समर्पण और देशभक्ति ने हमें हमेशा गर्व किया है। इसलिए उन्हें कारगिल विजय दिवस के समय कारगिल हीरो टाइटल भी मिला था, जो उनके समर्पण और बहादुरी का प्रतीक है। ལ་དྭགས་གཞུང་མངའ་སྡེའི་ཌའི་རེག་ཊར་ཇེ་ནེ་རལ་པུ་ལིས་ཌོག་ཊར་ཨེས་ཌི་སིང་ཇམ་ཝལ་ལ་Response During Disaster and Emergency ནང་ལོགས་ག་WCMD-DRR་འཛིན་རྟགས་ཕུལ་ཏེ་ཨིན་ནོག། ཁོང་ངི་འཛིན་རྟགས་པོ་གཙོ་གཞུང་ངི་ཚོང་ལས་དང་བཟོ་གྲྭ་ཁང་བློན་པོ་པི་ཡུཤ་གོ་ཡལ་ལི་དང་རྒྱལ་ས་ནིའུ་ཌེ་ལི་ནང་མཛད་སྒོ་ཞིག་གི་སྐབས་ཕུལ་ཏེ་ཨིན་ནོག། འི་མཛད་སྒོའི་སྐབས་ཇམ་མུ་ཁ་ཆུལ་ལི་ཁྲིམས་ཁང་ཆེན་མོའི་ཁྲིམས་དཔོན་ཆེན་མོ་ཟུར་པ་ཇས་ཊིས་ཨེམ་ཨེམ་ཀུ་མར། རྒྱ་གར་གཞུང་ངི་ཡོན་ཏན་ལས་ཁུངས་སི་དྲུང་ཆེ་སན་ཇེ་ཀུ་མར་དང་གཞན་ཡང་གྲགས་ཅན་མང་པོ་ཞིག་ཐུགས་ས་མཛད་དེ་ནོག། ལ་དྭགས་གཞུང་མངའ་སྡེའི་ཀོང་རེས་པར་ཊི་ཁྲི་པ་གཙོས་པའི་ལས་ཚན་པ་ཚང་མའི་ཕྱོགས་ནས་Response During Disaster Emergency ཁག་གི་ནང་World Congress on Disaster Management དི་ཕྱོགས་ནས་ལ་དྭགས་གཞུང་མངའ་སྡེའི་ཌའི་རེག་ཊར་ཇེ་ནེ་རལ་ཨོཕ་པུ་ལིས་ཌོག་ཊར་ཨེས་ཌི་སིང་ཇམ་ཝལ་ལ་འི་འཛིན་རྟགས་རྣམ་ཤེས་པ་བཀྲ་ཤིས་བདེ་ལེགས་ཞུ་ཡིན་ཞིག་ཌི་ཇི་པི་དབུ་བཞུགས་སི་ནང་ལ་དྭགས་པུ་ལིས་སི་རང་བཞིན་ནི་གནས་སྐབས་སི་གདོང་ལེན་ཅོ་ཅེས་སི་ཕི་ཡ་པུ་ལིས་སི་ལས་བྱེད་པ་གུན་ལ་རྩལ་ཡར་རྒྱས་སི་ཐོག་ག་སྦྱོང་བརྡར་སལ་ཅེས་སི་ནང་ཌི་ཇི་པི་ཕྱག་ལས་གང་ཤན་མཛད་དེ་ནོག་མོལ་ཏེ་ནོག། ཨན་ཇུ་མན་ཨི་མ་མི་ཡ་ལེ་ཁྲི་པ་གཞོན་པ་ཤེག་ན་ཟིར་ཨཧ་མད་ཤེ་རིབ་གཙོས་པའི་གཞོན་ནུ་དང་བུ་མོ་ཡན་ལག་གི་འཐུས་མི་ཚང་མའི་ཕྱོགས་ནས་ལ་དྭགས་གཞུང་མངའ་སྡེའི་ཌའི་རེག་ཊར་ཇེ་ནེ་རལ་པུ་ལིས་ཌོག་ཊར་ཨེས་ཌི་སིང་ཇམ་ཝལ་ལ་Response During Emergency ཁག་གི་ནང་World Congress on Disaster Management དི་འཛིན་རྟགས་རྣམ་ཤེས་པ་བཀྲ་ཤིས་བདེ་ལེགས་ཞུ་ཡ་མཛད་འདུག། ཨིན་ན་ཙོགས་ལ་ཨན་ཇུ་མན་མོ་ཨིན་ཨུལ་ཨིས་ལམ་ལེ་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་གཙོས་པའི་མོ་ཨིན་ཨུལ་ཨིས་ལམ་མི་བུ་མོ་དང་གཞོན་ནུ་ཡན་ལག་གི་འཐུས་མི་ཚང་མའི་ཕྱོགས་ནས་ལ་དྭགས་གཞུང་མངའ་སྡེའི་ཌའི་རེག་ཊར་ཇེ་ནེ་རལ་ཨོཕ་པུ་ལིས་ཌོག་ཊར་ཨེས་ཌི་སིང་ཇམ་ཝལ་ལ་WCMD འཛིན་རྟགས་རྣམ་ཤེས་པ་ཁོང་བཀྲ་ཤིས་བདེ་ལེགས་ཞུ་ཡ་མཛད་འདུག། གནམ་ལོའི་སྐོར་རི་ལས་ཁུངས་སི་ཕྱོགས་ནེ་ཚོད་ཅོས་ཁན་ནང་བཞིན་དེ་རིང་གནས་ས་མཐོན་པོ་དང་ལ་གུན་ནི་ཀ་ཁ་མང་ཉུང་འབབ་ཤེས་སི་ཚོད་ཅོས་ཏེ་ཨིན་ནོག། ཐོ་རེ་ཡང་ན་ཌི་སེམ་བར་རི་ཟླའི་ཚེས་17ནི་ཞག་ག་གནམ་ལ་ཁར་ཁོར་ལུས་ཤེས་ཡང་ཚེས་18ནེ་20ཚུགས་པ་གནམ་ཁར་ཁོར་ལུས་ཏེ་རི་མཐོན་པོ་གུན་ནི་ཀ་ཁ་མང་ཉུང་འབབ་ཤེས་སི་ཚོད་ཅོས་ཏེ་ནོག། ཡང་ཚེས་20ནེ་23ཚུགས་པ་ཝེསི་ཊརན་ཌིས་ཊར་བེན་སི་ཁྱད་དེ་བཞག་སྟེ་གནམ་འཁོར་ཏེ་གནས་ས་མང་པོ་ཞིག་གི་ཀ་ཁ་འབབ་ཤེས་སི་ཚོད་ཅོས་ཏེ་ནོག། ཡང་ཇན་ཝ་རི་ཟླའི་ཚེས་20ནེ་23ཚུགས་པ་ཁ་འབབ་ཤེས་པའི་བཞག་སྟེ་ཟུ་ཇི་ལ་པན་ཛི་ལ་མཁར་གདོང་ལ་དང་ལྕང་ལ་གུན་ནི་ཀ་མོ་ཊོར་འཁོར་ལོ་གུན་ཆ་ཡོང་ཏང་ཅེས་སི་ཀ་དགག་བྱ་ཏང་སྟེ་ནོག། རྒྱ་གར་དམག་མིའི་མའུན་ཊེ་ནི་རིང་ཊིམ་ཨ་མེ་རི་ཀའི་ནང་ཚང་མ་སང་རི་མཐོ་ཤོས་མའུན་ཊ་ཨེ་ཀོན་ཀའུ་ག་ཀ་འཛེག་ཤེས་ལི་ཀ་ཕྲངས་པོ་ལུས་ཏེ་ཨིན་ནོག། འི་རི་ཀ་འཛེགས་ཁན་ནི་ཁྲོད་ལ་དྭགས་སྐའུ་ཊི་དམག་མིའི་ཤ་ཆུ་གུལ་པ་ཕུན་ཚོགས་རྣམ་རྒྱལ་ལའང་ཡོད་དེ་ནོག། སྐུ་ཞབས་ཕུན་ཚོགས་རྣམ་རྒྱལ་འི་རི་ཀ་འཛེགས་ཁན་ལ་དྭགས་པ་དང་པོ་རང་གྱུར་ཏེ་ནོག། ལ་དྭགས་སྐི་ཨེན་སྣོ་བོཌ་ཨེ་སོ་སི་ཨེ་ཤན་དང་དབུས་གཞུང་མངའ་སྡེའི་ཁྱོག་ཐོང་དང་རྩལ་ཡང་ལས་ཁུངས་གཉིས་ཀའི་ཟུང་འབྲེལ་ལི་གྲ་སྒྲིག་གི་ཀ་གུལ་མར་གི་ནང་ཆ་ཅེས་ཅན་ཁེ་ལོ་ཨིན་ཌི་ཡ་ཝིན་ཊར་གེམ་སི་དང་ཨོ་ལི་ནང་ཆ་ཅེས་ཅན་ནེ་ཤ་ནལ་སྐི་ཅེམ་པི་ཡན་ཤིབ་བི་ཕི་ཡ་རྩལ་པ་གུན་ལྡམ་ཅེས་སི་ཕི་ཡ་སི་ལེག་ཤན་ཊ་ར་ཡལ་གུན་མཛད་དེ་ཨིན་ནོག། འི་སི་ལེག་ཤན་ཊ་ར་ཡལ་ལི་ནང་ཨལ་པའིན་ནོར་ཌིག་སྣོ་བོཌ་དང་སྐི་མའུན་ཊེ་ནི་རིང་ངི་རྩལ་ཡང་ས་གུན་ནེ་ལེ་དང་ཀར་གིལ་ལི་རྩལ་པ་34ཁག་ལེན་ཏེ་ཨིན་ནོག། ཨིན་ན་འགྲན་ཁན་རྩལ་པ་གུན་ཕྱི་ལོ་2025འི་ཝིན་ཊར་གེམ་སི་དང་ནེ་ཤ་ནལ་སྐི་ཅེམ་པི་ཡན་ཤིབ་བི་ནང་ལ་དྭགས་གཞུང་མངའ་སྡེའི་རྩལ་པའི་ཚུལ་ལ་ཐུགས་ས་མཛད་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་འཛིན་སྐྱོང་བཀའ་ཇོ་མོ་ཧམ་མད་ཕེ་རོ་སི་དེ་རིང་མཛད་སྒོ་ཞིག་གི་སྐབས་བེ་མ་ཐང་ཀར་གིལ་ལི་ཀ་ཡོད་ཁན་ཁྲི་སུལ་ཏན་ཆོ་སི་ཊེ་ཌི་ཡམ་མི་ཨའིས་ཧོ་ཀི་རིང་ངི་ཀ་ཕྱི་ལོ་2024འི་ལོའི་LG་ཀབ་ཨའིས་ཧོ་ཀི་ཅེམ་པི་ཡན་ཤིབ་བི་འགོ་འཛུགས་རྟེན་འབྲེལ་མཛད་དེ་ནོག། LG་ཀབ་ཨའིས་ཧོ་ཀི་ཅེམ་པི་ཡན་ཤིབ་ཇན་ཝ་རི་ཟླའི་ཚེས་20འི་ཞག་ག་མཇུག་བསྡུ་ཅེས་ཨིན་ནོག། དེ་རིང་འགོ་འཛུགས་ཀྱི་འགྲན་བསྡུར་ལ་དྭགས་སྐའུ་ཊི་རེ་ཇི་མེན་ཊ་སེན་ཊར་དམག་མིའི་ཊིམ་དང་རོ་ཡལ་ཅིག་ཏན་གཉིས་ཀོའི་བར་ལ་རྩེས་ཏེ་ཨིན་ནོག། འི་སྐབས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་རྩེ་སྐོར་རི་འཛིན་སྐྱོང་ཨིན་ཇི་ནི་ཡར་ཕུན་ཚོགས་བཀྲ་ཤིས། འཛིན་སྐྱོང་རྫོང་དཔོན་བ་ལ་ས་ཧེབ་སུད་སི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡང་ས་ལས་ཁུངས་སི་ངེས་སྟོན་པ་གཞོན་པ་ཏཱ་ཧིར་ཧུ་སེན། རྫོང་ངི་ལས་ཁུངས་སོ་སོའི་དཔོན་པོ་གུན་དང་གཟིགས་མོ་པ་གྲངས་མང་ཞིག་ཞལ་འཛོམས་སྐྱོད་དེ་ཡོད་པིན། हम उनके शुक्रगुजार हैं और साथ में काफी खुश भी हैं यहाँ के लोग, क्योंकि वो चाहते थे कि एक बड़ा फील्ड, एक बड़ा स्टेज और एक बड़ा इवेंट हो, क्योंकि आप सब जानते हैं कि यूटी लद्दाख का सबसे बड़ा इवेंट अगर हम आइस हॉकी में या पोलो में माने तो वो एलजी कप है, जो यहाँ पहली बार हो गया, तो काफी लोग खुश हैं और ऐसे टेक्निकल लोग हम भी काफी खुश हैं, बीइंग ए करगिल के लोग। और हम चाहते हैं कि इससे यहाँ के तमाशाबीन को भी एक बड़ा लेवल का मैच देखना पड़ेगा, क्योंकि इससे पहले वो अपने डिस्ट्रिक्ट के प्लेयर्स को देखते थे, लेकिन आज Indian army, ITBP और लेह के मुख्तलिफ जगहों से टॉप अच्छे प्लेयर्स और टीमें आई हैं, तो कुल मिला के एक एक्सपोजर भी बढ़ेगा और हमें एक उनको मेहमान नवाजी करने का भी मौका मिला है कारगिल को। विंटर स्पोर्ट जो है हमारे कारगिल का, आप कह सकते हैं कि एक बेहतरीन एक अपॉर्चुनिटी है हमारे लिए। इस चीज़ को अगर आप आगे बढ़ाएं, जिस तरह से अभी आप देख रहे हैं कि सुरू वैली को काफ़ी इम्पोर्टेंस मिला है नेशनल और इंटरनेशनल लेवल पे, तो वो अगर आप देखें तो विंटर स्पोर्ट्स के पर्सपेक्टिव से नहीं है वो, लेकिन हमें पूरे कारगिल को, पूरे लद्दाख को विंटर स्पोर्ट्स को लेके टूरिज्म से रिलेट करके इसको प्रमोट करने की बहुत ज़रूरत है। इसमें बहुत सारे इनपुट्स की भी ज़रूरत है और इसके अंदर में हमें, चाहे आपका आइस हॉकी हो, चाहे आर्चरी हो या आपका ཨུཏྟར་པར་དེཤ་སི་ཏྲི་ཝེ་དི་སང་གམ་མི་ཀ་ཇན་ཝ་རི་ཟླའི་ཚེས་13ནེ་ཕར་ལ་ཕེབ་ར་ཝ་རི་ཟླའི་ཚེས་26ཚུགས་པ་འགྲུལ་ཅེས་ཅན་སྤྱི་ལོ་2025འི་མ་ཧཱ་ཀུམ་བྷ་དགའ་སྟོན་འགྲུལ་ལིན་ཅིག་ན་ཡོད་དེ་ཨིན་ནོག། འི་ཞག་45ཆད་མེད་ལ་འགྲུལ་ཅེས་ཅན་མ་ཧཱ་ཀུམ་དགའ་སྟོན་ནི་ནང་ད་ལོ་དད་ལྡན་པ་བྱེ་བ་365ལྷག་ཙམ་འཛོམས་ཅེས་སི་ཚོད་ཅོས་ཏེ་ཨིན་ནོག། And also taking the dip in the confluence of River Ganga, Yamuna and Saraswati, known as Triveni Sangam. This is the most big and the most famous tirtha from any tirtha in India. Here the power of Ganga Ji, Yamuna Ji and Saraswati Maiya is coming together, and so all people here feel this, and I always also feel the same. After first Amrit Snan, which was on 14th of January, the next Amrit Snan is on 29th of January on the occasion of Mauni Amavasya, and around 8 crore people, according to Chief Minister Yogi Adityanath, are expected to come here, and all the security arrangements, you know, in fact, elaborate security arrangements are being made to make sure that people who are coming here, you know, they have a peaceful Indian Space Research Organization ཡང་ན་ཨིས་རོའི་གྲངས་པོ་དང་མཉམ་པོ་སྤེས་ཌོག་ཀིང་ངི་བརྟག་དཔྱད་མཛད་དེ་ནོག། ཨི་སྐོར་ལ་ཨིན་སྙན་སྒྲོན་པོ་གཟིགས་ས་མཛད། Successfully completed the docking process of the SpaDeX satellites. This milestone places India among an elite group of nations, joining the United States, Russia, and China in demonstrating the complex capability of satellite docking. Announcing the achievement, ISRO said, "Spacecraft docking successfully completed, a historic moment. Let's walk through the SpaDeX docking process. Maneuver from 15 meter to 3 meter, hold point completed. Docking initiated with precision, leading to successful spacecraft capture. Retraction completed smoothly, followed by rigidization for stability. Docking successfully completed." India's President Droupadi Murmu, Prime Minister Narendra Modi congratulated ISRO and the Indian space community for achieving a significant milestone. ཨིན་ནའོ་དང་མཉམ་པོ་དེ་རིང་གནས་ཚུལ་ཐོན་ང་དགོངས་པ་སལ་མཛད། ཇུ་ལེ།